ܥܕܢܐ ܕܐܬܐ ܚܫܐ، ܘܐܬܐ ܡܘܬܐ، ܝܣܩܝ ܬܚܡܢܝ̈ܬܐ ܦܪ̈ܝܫܐ ܦܪ̈ܝܫܐ ܓܘ ܚܝܠܢ، ܘܐܬܝ ܒܘܩܪ̈ܐ، ܘܕܝܠܢܐܝܬ، ܝܥܢܝ خاصة، ܐܝܢܐ ܐܢܝ ܕܝܢܐ ܩܘܪܒܐ ܠܡܢܚܐ، ܐܢܝ ܕܝܢܐ ܩܘܪܒܐ ܠܥܢܝܕܐ ܕܝܠܗ ܡܘܢܝܚܐ. ܚܕܟܡܐ ܒܘܩܪ̈ܐ، ܥܕܢܐ ܕܐܢܫܐ، ܘܪܒܐ ܓܗ̈ܐ ܣܛܢܐ ܐܟܐ ܝܥܒܕ استغلال. استغلال ܝܥܒܕ ܣܛܢܐ ܥܕܢܐ ܕܚܙܐ ܠܘܟ ܫܡܝܛܐ. ܥܕܢܐ ܕܚܙܐ ܠܘܟ، ܝܢ ܚܙܐ ܠܟܝ ܠܒܟܝ ܬܒܝܪܐ. ܥܕܢܐ ܕܚܙܐ ܠܘܟ ܝܘܬ ܪܒܐ ܣܢܝܩܐ. ܥܕܢܐ ܕܚܙܐ ܠܘܟ ܩܕ ܐܢܬ ܝܘܬ ܓܘ ܚܕܐ ܥܕܢܐ ܦܪܣܬ ܝܠܗ ܩܕ ܐܗܐ ܐܢܫܐ ܡܦܠܛܢܗ ܝܢ ܐܗܐ ܒܟܬܐ ܝܢ ܐܗܐ ܐܘܪܙܐ ܡܦܠܛܢܗ ܡܢ ܐܘܪܚܐ ܕܗܝܡܢܘܬܐ ܕܝܗ ܒܚܕܟܡܐ ܒܘܩܪ̈ܐ. ܣܛܢܐ ܠܐ ܚܙܚ ܠܗ ܒܥܝܢܐ، ܐܝܢܐ ܚܙܚ ܠܗ ܓܘ ܚܝܠܐ، ܫܡܥܚ ܠܗ ܓܘ ܢܬܝ̈ܬܢ. ܡܢ ܕܐܢܝ ܒܘܩܪ̈ܐ ܕܟܐ ܒܩܪ ܠܗܘܢ، ܐܡܪ ܩܐ ܕܝܝ ܘܩܐ ܕܝܘܟ، ܨܘܠܐ ܠܘܟ ܘܛܠܒ ܠܘܟ ܘܡܦܘܪܦܠ ܠܘܟ، ܐܝܟܐ ܡܛܐ ܠܗ ܨܠܘܬܘܟ؟ ܩܒܠ ܠܘܟ ܚܫܐ. ܨܘܠܐ ܠܘܟܘܢ، ܐܝܟܐ ܡܛܐ ܠܗ ܨܠܘܬܘܟܘܢ؟ ܒܒܘܟܘܢ ܦܝܫܠܗ ܫܩܝܠܐ ܡܢܘܟܘܢ. ܒܐܡܪܐ ܝܢܐ ܐܝܬܢ ܐܠܗܐ، ܟܐ ܝܠܗ ܐܠܗܐ؟ ܩܡܘ ܠܐ ܩܡ ܒܣܡ ܠܗ؟ ܩܡܘ ܠܐ ܩܡ ܡܩܝܡ ܠܗ؟ ܩܡܘ ܠܐ ܩܡ ܝܗܒܠ ܠܗ ܚܝܠܐ؟ ܐܢܐ ܗܡܘܢܐ ܝܘܢ ܐܢܝ ܐܬܝ ܓܘ ܚܝܠܢ، ܬܚܡܢܝ̈ܬܢ. ܚܕܟܡܐ ܥܕܢܬ̈ܐ ܡܪܒܚ ܐܝܕܢ ܡܢ ܨܠܘܬܐ. ܐܡܪܚ ܠܐ ܒܬ ܨܘܠܐ ܠܢ ܘܠܐ ܫܡܥ ܠܗ ܡܪܝܐ. ܐܝܢܐ ܗܘܚ ܗܫܝܪ، ܐܗܐ ܠܐ ܝܠܗ ܬܚܡܢܬܐ ܕܐܠܗܐ. ܐܝܐ ܝܠܗ ܬܚܡܢܬܐ ܕܣܛܢܐ. ܐܝܐ ܝܠܗ ܬܚܡܢܬܐ ܕܒܝܫܐ. ܥܕܢܐ ܕܩܛܥ ܠܗ ܣܒܪܐ ܕܝܘܟ، ܥܕܢܐ ܕܡܕܥ ܩܐ ܕܝܝ ܘܩܐ ܕܝܘܟ، ܐܠܗܐ ܠܐ ܝܠܗ ܓܘ ܚܝܘܬܘܟ، ܐܠܗܐ ܠܐ ܝܠܗ ܒܫܡܥܐ ܨܠܘܬܘܟ، ܐܠܗܐ ܠܐ ܝܠܗ ܗܝܘܪܘܟ، ܘܠܐ ܝܠܗ ܝܗܒܐ ܩܐ ܕܝܘܟ، ܝܕܥ ܒܓܢܘܟ، ܘܝܕܥܢ ܓܢܝ، ܘܝܕܥܝܬܘܢ ܓܢܘܟܘܢ، ܐܘܐ ܠܐ ܝܠܗ ܩܠܐ ܕܐܠܗܐ. ܐܘܐ ܝܠܗ ܩܠܐ ܕܪܩܘܒܠ ܕܐܠܗܐ. ܒܬ ܐܡܪ ܩܐ ܕܝܢ، ܝܐ ܐܡܪܝܬܘܢ ܐܠܗܐ ܝܠܗ ܒܒܐ، ܨܠܝܬܘܢ. ܒܒܐ ܠܐ ܡܘܬܐ ܠܗܘܢ ܚܫܢ̈ܐ ܒܢܘܢ̈ܐ. ܗܕܟܐ ܙܪܥ ܓܘ ܪܫܢ. ܒܐܡܪ، ܐܝ ܡܟܪܙܝܬܘܢ ܘܚܙܝܬܘܢ ܓܘ ܟܬܒܐ ܩܕܝܫܐ ܘܓܘ ܐܘܢܓܠܝܘܢ ܘܡܕܥ ܩܐ ܕܝܘܟܘܢ ܩܕ ܐܠܗܐ ܝܠܗ ܚܘܒܐ. ܒܐܡܪ ܩܐ ܕܝܘܟ ܟܐ ܝܠܗ ܚܘܒܐ، ܐܢ ܐܢܬ ܐܕܝܘܡ ܝܠܗ ܡܒܟܘܝܘܟ. ܐܢܝ ܒܬ ܙܪܥ ܓܘ ܪܫܢ. ܐܝܢܐ ܐܚܢܢ ܠܐ ܗܘܚ ܒܕܐܗܐ ܬܚܡܢܬܐ. ܗܐ، ܐܠܗܐ ܝܠܗ ܚܘܒܐ. ܫܡܥܡܘܢ ܗܡܙܡܢ ܕܐܘܢܓܠܝܘܢ. ܐܠܗܐ ܝܠܗ ܚܘܒܐ. ܐܠܗܐ ܝܠܗ ܒܒܐ. ܒܐܡܪܐ ܝܠܗ ܩܐ ܕܝܢ ܟܬܒܐ ܩܕܝܫܐ، ܐܘܢܓܠܝܘܢ، ܡܪܢ ܡܕܟܘܪܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܐܚܬܘܢ ܐܢܫ̈ܐ ܚܛܝ̈ܐ، ܟܐ ܓܒܝܬܘܢ ܡܢܕܝܢ̈ܐ ܛܒ̈ܐ ܝܗܒܝܬܘܢ ܩܐ ܒܢܘܢܘܟܘܢ. ܥܕܢܐ ܕܒܪܘܢܘܟ ܐܬܐ ܛܠܒ ܡܢܘܟ ܠܚܡܐ ܒܬ ܝܗܒܬ ܠܗ ܟܐܦܐ؟ ܘܥܕܢܐ ܕܐܬܐ ܒܪܘܢܘܟ ܛܠܒ ܡܢܘܟ ܢܘܢܐ ܒܬ ܝܗܒܬ ܠܗ ܚܘܘܐ؟ ܒܐܡܪܐ ܟܡܐ ܐܚܬܘܢ ܚܛܝ̈ܐ ܝܕܥܝܬܘܢ ܓܒܝܬܘܢ ܡܢܕܝܢ̈ܐ ܛܒ̈ܐ ܘܫܦܝܪ̈ܐ ܝܗܒܝܬܘܢ ܩܐ ܒܢܘܢܘܟܘܢ، ܐܝܢܐ ܟܡܐ ܒܒܘܟܘܢ ܓܘ ܫܡܝܐ. ܟܡܐ ܒܒܘܟܘܢ ܓܘ ܫܡܝܐ ܟܐ ܝܗܒܠ ܛܒܬܐ. ܚܕܟܡܐ ܒܬ ܐܡܪܝ ܐܕܝܐ ܩܐ ܕܝܝ ܪܒܝ ܩܫܐ، ܩܡܘ ܐܗܐ ܐܕܝܘܡ ܡܝܬܠܗ ܝܠܗ ܛܒܬܐ، ܡܘܕܝ ܒܐܡܪܐ ܝܬ؟ ܡܘܕܝ ܝܬܘܢ ܒܐܡܪܐ ܐܚܬܘܢ؟ ܡܢܝ ܝܠܗ ܒܘܫ ܡܪܚܡܢܐ؟ ܐܚܢܢ ܝܢ ܒܒܢ ܕܫܡܝܐ؟ ܡܢܝ ܝܠܗ ܒܘܫ ܡܪܚܡܢܐ؟ ܡܢܝ ܒܘܫ ܒܘܫ ܡܢ ܟܠܢ؟ ܐܚܢܢ ܝܢ ܐܘܢ ܕܝܠܗ ܒܪܝܢ؟ ܝܢ ܐܘܢ ܕܒܚܠܗ ܒܪܘܢܗ ܩܐ ܒܘܬ ܕܝܢ؟ ܝܕܥܝܬܘܢ ܚܘܒܐ ܕܐܠܗܐ ܐܝܟܐ ܒܬ ܝܕܥܚ ܠܗ؟ ܚܘܒܐ ܕܐܠܗܐ ܒܬ ܝܕܥܚ ܠܗ ܥܕܢܐ ܕܒܝܩܠܗ ܩܐ ܐܕܡ ܘܚܘܐ، ܐܡܝܪܗ ܩܐ ܕܝܗ ܚܙܝܡܘܢ، ܐܢ ܦܠܛܝܬܘܢ، ܫܡܛܝܬܘܢ ܗܡܙܡܢ ܕܝܝ، ܠܐ ܡܨܝܬܘܢ ܡܢܕܝ ܕܝܘܢ ܒܐܡܪܐ ܩܐ ܕܝܘܟܘܢ، ܝܥܢܝ ܠܐ ܗܘܝܬܘܢ ܓܘ ܫܬܡܥܢܘܬܐ، ܓܘ طاعة، ܫܡܥܬܐ، ܚܕܝܡܘܢ ܓܢܘܟܘܢ ܗܫܝܪ ܗܘܝܬܘܢ، ܡܘܬܐ ܒܬ ܡܝܬܝܬܘܢ. ܩܡܘܕܝ ܡܪܢ ܐܡܝܪܗ ܡܘܬܐ ܒܬ ܡܝܬܝܬܘܢ؟ ܣܒܒ ܒܪܝܐ ܠܢ ܩܕ ܡܡܝܬ ܠܢ؟ ܚܫܒܐ ܝܬܘܢ ܗܕܟܐ ܡܢܕܝ؟ ܚܫܒܐ ܝܬܘܢ ܐܝܬܢ ܚܕ ܒܒܐ ܘܚܕܐ ܝܡܐ ܬܚܡܢܝ ܕܗܘܝܬ ܠܗܘܢ ܒܢܘܢ̈ܐ، ܘܓܘ ܚܝܘܬܝܗܝ ܒܥܕܢܐ ܕܗܘܝܬ ܠܗܘܢ ܒܢܘܢ̈ܐ، ܚܫܒܐ ܝܬܘܢ ܓܢܘܟܘܢ، ܥܕܢܐ ܕܒܒܐ ܝܡܐ ܒܥܝ ܩܕ ܡܡܝܬܝ ܠܗ ܒܢܘܢܝ̈ܗܝ؟ ܚܫܒܐ ܝܬܘܢ ܗܕܟܐ ܡܢܕܝ؟ ܠܝܬ ܗܕܟܐ ܡܢܕܝ. ܠܝܬ ܗܕܟܐ ܡܢܕܝ ܩܕ ܐܚܢܢ ܥܕܢܐ ܕܬܚܡܘܢܐ ܝܘܚ ܕܗܘܝܬ ܠܢ ܒܢܘܢ̈ܐ ܒܢܬ̈ܐ، ܩܕ ܐܚܢܢ ܐܬܚ ܩܛܠܚ ܠܗܘܢ ܒܬܪ ܕܗܝ ܓܗܐ. ܗܪ ܗܕܟ ܒܒܐ، ܐܢ ܐܚܢܢ ܗܕܟܐ ܬܚܡܘܢܐ ܝܘܚ ܒܪܢܫܐ ܚܛܝܐ، ܕܐܟܝ ܒܒܐ ܕܫܡܝܐ؟ ܐܝܢܐ ܒܘܩܪܐ ܝܠܗ، ܩܡܘ ܡܪܝܐ ܐܠܗܐ ܝܗܒܠܗ ܡܘܬܐ؟ ܩܡܘ ܝܗܒܠܗ ܡܘܬܐ؟ ܩܡܘ ܐܡܝܪܗ ܩܐ ܐܕܡ ܐܢ ܐܢܬ ܐܟܠܘܟ ܘܫܡܛܠܘܟ، ܘܫܡܛܠܘܟ ܦܘܩܕܢܝ ܘܠܐ ܗܘܐ ܠܘܟ ܡܫܬܡܥܢܐ ܡܨܝܬܢܐ، ܡܘܬܐ ܒܬ ܡܝܬܬ؟ ܣܒܒ ܝܕܥ ܠܗ ܡܪܝܐ ܐܠܗܐ ܩܕ ܐܚܢܢ ܥܕܢܐ ܕܠܐ ܫܡܥܚ ܠܐܠܗܐ، ܐܚܪܢܐ ܥܠܡܐ ܟܠܗ ܒܬ ܚܪܒ. ܐܚܪܢܐ ܡܫܘܪܐ ܠܢ ܝܗܒܢܬܐ ܠܣܛܢܐ. ܣܛܢܐ ܐܬܐ ܠܗ ܐܡܝܪܗ ܠܐ، ܠܐ ܫܡܥܬ ܠܒܒܘܟ، ܠܐ ܫܡܥܬ ܕܗܘ ܕܝܠܗ ܒܪܝܘܟ. ܫܡܥ، ܒܬ ܗܘܝܬ ܝܕܥܢܐ ܐܝܟ ܕܝܗ. ܐܝܢܐ ܥܕܢܐ ܕܫܡܛ ܠܗ ܡܘ ܗܘܐ ܠܗ؟ ܠܐ ܒܣ ܐܗܐ ܒܪܢܫܐ ܛܠܡܝ ܫܩܠ ܠܗ ܡܘܬܐ، ܐܝܢܐ ܦܝܫܠܗ ܠܝܛܐ ܐܪܥܐ، ܐܪܥܐ ܒܪܝܬܐ، ܦܝܫܠܗ ܠܝܛܐ، ܦܝܫܠܗ ܡܥܢܝܘܗ ܡܩܝܡܐ ܩܐ ܕܝܢ ܚܪܒܐ، ܡܩܝܡܐ ܩܐ ܕܝܢ ܡܪܥܐ، ܡܩܝܡܐ ܩܐ ܕܝܢ ܒܝܗܒܐ ܠܢ ܚܫܐ. ܐܝܢܐ ܡܪܝܐ ܐܠܗܐ، ܐܝܟܐ ܝܠܗ ܚܘܒܐ ܕܐܠܗܐ؟ ܐܝܟܐ ܝܠܗ ܚܘܒܐ ܕܐܠܗܐ ܥܕܢܐ ܕܩܡ ܡܡܝܬ ܠܢ؟ ܐܢܐ ܐܡܪܢ ܬܪܝ ܡܢܕܝܢ̈ܐ. ܚܕܐ ܓܗܐ ܐܡܝܪܢ ܚܕܟܡܐ ܠܐ ܝܢܐ ܚܙܝܐ ܠܗ ܘܠܐ ܚܕܟܡܐ ܝܗܘܐ verwundert ܩܐ ܕܝܗܝ. ܕܐܟܝ ܐܡܪܐ ܝܠܗ ܩܫܐ ܗܕܟܐ؟ ܝܕܥܝܬܘܢ ܗܘ ܡܢܕܝ ܩܕܡܝܐ، ܠܒܒܢ ܡܪܚܡܢܐ ܕܫܡܝܐ، ܗܘ ܡܢܕܝ ܩܕܡܝܐ، ܗܝ ܛܝܒܘܬܐ ܩܕܡܝܬܐ ܕܩܡ ܝܗܒܠ ܠܗ ܩܐ ܐܕܡ ܚܘܐ ܥܕܢܐ ܕܢܦܠ ܠܗܘܢ ܓܘ ܚܛܝܬܐ، ܘܢܦܠ ܠܗܘܢ ܓܘ ܠܐ ܫܡܥܬܐ. ܝܕܥܝܬܘܢ ܡܘܕܝ ܝܠܗ ܗܝ ܪ̈ܚܡܐ ܩܕܡܝ̈ܐ، ܡܨܚ ܐܡܪܚ ܠܗ ܛܝܒܘܬܐ، نعمة ܩܕܡܝܬܐ ܕܐܠܗܐ ܩܡ ܝܗܒܠ ܠܗ؟ ܩܡ ܝܗܒܠ ܠܗ ܡܘܬܐ. ܕܐ ܒܐܡܪܝܬܘܢ ܩܐ ܕܝܝ، ܟܠ ܚܕܘܬܘܢ ܚܕܝܪ̈ܐ ܠܐܟܐ، ܒܐܡܪܝܬܘܢ ܩܐ ܕܝܝ ܡܘܕܝ ܝܠܗ ܒܐܡܪܐ ܗܘ ܩܫܐ؟ ܡܘܬܐ ܝܠܗ ܛܝܒܘܬܐ؟ ܡܘܬܐ ܝܠܗ ܪ̈ܚܡܐ؟ ܡܘܬܐ ܝܠܗ ܪ̈ܚܡܐ ܩܕܡܝ̈ܐ ܕܐܠܗܐ ܩܡ ܥܒܕ ܠܗ ܩܐ ܓܢܣܐ ܕܒܢܝ̈ܢܫܐ. ܘܕܐ ܡܙܒܛܢܗ ܩܐ ܕܝܘܟܘܢ، ܠܐ ܗܘܝܬܘܢ ܡܥܓܒܢ̈ܐ، ܠܐ ܥܓܒܝܬܘܢ ܕܐܗܐ ܡܢܕܝ. ܡܘܬܐ ܝܢܐ ܐܢ ܪ̈ܚܡܐ ܩܕܡܝ̈ܐ ܕܐܠܗܐ ܩܡ ܝܗܒܠ ܠܗ ܩܐ ܒܪܢܫܐ ܒܬܪ ܕܢܦܠ ܠܗ. ܩܡܘ؟ ܝܕܥܝܬܘܢ ܩܡܘ؟ ܡܢ ܣܒܒ ܠܐ ܒܥܐ ܠܗ ܩܕ ܓܢܓܪܢ. ܠܐ ܒܥܐ ܠܗ ܩܕ ܓܢܓܪܢ. ܡܨܠܡܢ ܐܢܐ ܓܘ ܚܝܘܬܐ، ܡܢ ܩܕܡ ܕܐܡܪܢ ܩܐ ܕܝܘܟܘܢ ܩܡܘ، ܐܝܢܐ ܡܬܒܘܢ ܩܡ ܒܠܘܟܘܢ ܬܪܝ، ܗܝ ܛܝܒܘܬܐ ܕܬܪܝ ܩܡ ܝܗܒܠ ܠܗ ܡܪܝܐ ܐܠܗܐ ܥܕܢܐ ܕܢܦܠ ܠܗ ܐܕܡ، إنه ܫܘܕܪ ܠܗ ܒܪܘܢܗ ܝܫܘܥ ܡܫܝܚܐ ܩܕ ܦܪܩ ܠܢ. ܝܥܢܝ ܩܡ ܡܡܝܬ ܠܢ ܓܘ ܕܗܝ ܚܛܝܬܐ، ܓܘ ܕܗܘ ܚܪܒܐ ܕܝܘܚ ܗܘܐ، ܡܫܘܕܪ ܠܗ ܡܘܓܒܐ ܐܚܪܢܐ، plan، خطة ܥܒܕ ܠܗ ܩܕ ܫܕܪ ܒܪܘܢܗ ܩܕ ܡܩܝܡ ܠܢ. ܐܝܢܐ ܨܠܡܢ ܡܢܝ ܐܝܟܐ ܝܠܗ ܚܘܒܐ ܕܐܠܗܐ ܓܘ ܡܘܬܐ. ܡܢܘܟܘܢ ܒܥܝܢ ܨܠܡܢܝܬܘܢ ܠܗ ܡܢܝ، ܬܚܡܢܝܬܘܢ ܐܝܟܐ ܝܠܗ ܚܘܒܐ ܕܐܠܗܐ ܓܘ ܡܘܬܐ. ܚܘܒܐ ܕܐܠܗܐ ܓܘ ܡܘܬܐ ܝܠܗ ܥܕܢܐ ܕܡܢܝܚ ܠܢ. ܡܨܠܡܢ ܡܢܝ ܐܚܢܢ ܕܐܗܐ ܟܝܢܐ ܕܐܝܬܠܢ، ܕܐܗܐ طبيعة ܕܐܝܬܠܢ، ܕܐܗܐ إجرام، ܕܐܢܝ ܡܪ̈ܥܐ، ܕܐܢܝ ܦܠܫ̈ܐ، ܕܐܢܝ ܟܦܢ̈ܐ، ܕܐܢܝ ܕܟܠܝܗܝ، ܠܐ ܗܘܝܬ ܠܢ ܡܘܬܐ. ܫܩܠ ܠܢ ܟܠ ܚܕ ܡܢܕܝ. ܡܨܠܡܢ ܡܢܝ ܐܕܝܘܡ ܝܘܡܐ ܓܘ ܕܐܢܝ ܦܠܫ̈ܐ، ܐܢܫܐ ܪܫܗ ܦܪܝܚܐ، ܠܐ ܗܘܝܬ ܡܘܬܐ ܘܪܫܗ ܡܘܬܒܐ ܠܐܟܐ ܘܦܓܪܐ ܠܐܟܐ ܘܚܝܐ. ܡܨܠܡܢ ܡܢܝ ܐܕܝܘܡ ܝܘܡܐ ܐܝܐ مجاعة ܕܝܠܗ ܗܘܝܐ ܘܐܢܝ ܡܪ̈ܥܐ ܕܝܢܐ ܗܘܝܐ، ܒܡܘܪܦܝܢ ܡܚܝ. ܕܟܬܘܪ̈ܐ ܡܘܪܦܝܢ ܡܚܝ ܩܐ ܐܢܫ̈ܐ ܩܕ ܡܟܠܝ ܠܗ ܓܘܢܓܪܐ ܕܐܢܫܐ. ܟܠܘܟܘܢ ܝܕܥܝܬܘܢ. ܡܘܪܦܝܢ ܡܚܝ ܩܕ ܐܘ ܐܢܫܐ ܝܠܗ ܙܠܘܙܐ، ܐܘ ܐܢܫܐ ܝܠܗ ܓܢܓܘܪܐ. ܐܢ ܐܙܠ ܗܕܟܐ ܒܘܫ ܡܓܢܓܪ، ܒܘܫ ܡܙܡ. ܡܨܠܡܢ ܓܘ ܚܝܠܢ ܐܕܝܘܡ ܝܘܡܐ ܠܐ ܗܘܝܬ ܡܘܬܐ ܡܢ ܕܗܘ ܝܘܡܐ ܠܐܕܝܐ ܘܐܢܝ ܡܪ̈ܥܐ ܦܝܫܐ، ܡܘ ܒܥܒܕܚ ܗܘܐ ܐܕܝܘܡ ܝܘܡܐ؟ ܡܘ ܒܥܒܕܚ ܗܘܐ ܐܕܝܘܡ ܝܘܡܐ ܐܢ ܟܠܝܗܝ ܡܪ̈ܥܐ ܘܟܠܝܗܝ ܓܘܢܓܪ̈ܐ ܘܙܘܠܙ̈ܐ ܘܟܦܝܢ̈ܐ ܘܣܒ̈ܐ؟ ܡܨܠܡܢ ܡܢܝ، ܣܒܒ ܢܦܠ ܠܗ، ܫܡܛ ܠܗ ܟܝܢܐ ܕܝܢ. ܟܝܢܐ ܕܝܢ ܦܝܫܠܗ ܟܝܢܐ ܚܪܒܢܐ، ܠܐ ܟܝܢܐ، ܠܐ ܒܪܢܫܐ ܩܕܝܫܐ، ܠܐ ܒܪܢܫܐ ܚܝܐ ܠܐܒܕ، ܠܐ ܒܪܢܫܐ ܠܝܬ ܠܗ ܡܪܥܐ، ܠܐ ܒܪܢܫܐ ܠܝܬ ܠܗ ܟܦܢܐ، ܠܐ ܒܪܢܫܐ ܠܝܬ ܠܗ ܚܫܐ. ܠܐ، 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 ܠܐ ܗܘܐ ܠܗ ܐܝܐ. ܗܘܐ ܠܗ ܫܡܥܐ ܣܛܢܐ، ܗܘܐ ܠܗ ܒܘܠܒܠ ܠܗ ܟܠ ܡܢܕܝ. ܐܟܠ ܠܗ ܒܪܢܫܐ ܡܘܕܝ؟ ܐܟܠ ܠܗ ܘܝ، ܐܟܠ ܠܗ عقوبة، تنبيه، ܣܒܒ ܫܡܛ ܠܗ. ܓܘܒܝ ܠܗ ܩܕ ܠܐ ܗܘܐ ܚܘܡ ܕܒܪܢܘܬܐ ܕܐܠܗܐ. ܓܘܒܐ ܠܗ ܩܕ ܗܘܐ، ܐܝܢܐ ܟܡܐ ܐܠܗܢ ܒܣܝܡܐ ܝܠܗ ܘܚܘܒܢܐ ܝܠܗ. ܗܝ ܥܕܢܐ ܕܚܕ ܕܝܢ ܒܥܝܚ ܠܗ، ܒܫܡܥܐ ܝܘܚ ܩܠܐ ܕܨܪܚܐ ܡܪܥܝܐ، ܘܟܡܐ ܐܠܗܐ ܡܪܚܡܢܐ ܝܠܗ، ܐܬܝܢ ܐܘܢ. ܐܢܐ ܒܥܝܢ ܐܡܪܢ ܩܐ ܕܝܘܟܘܢ، ܐܚܢܢ ܝܘܚ أنانيين. ܐܝܢܐ ܐܠܗܐ ܝܠܗ ܚܘܒܐ. ܐܚܢܢ ܝܘܚ أنانيين. ܫܡܝܥܬ ܘܠܐ ܪܒܐ ܓܗ̈ܐ ܒܐܡܪܚ ܩܡܘ ܠܐ ܫܡܥ ܠܗ ܐܠܗܐ ܨܠܘܬܢ. ܐܠܗܐ ܠܐ ܫܡܥ ܠܗ ܨܠܘܬܢ ܣܒܒ ܝܘܚ أنانيين. Egoistic ܝܘܚ، ܩܡܘ؟ ܐܢܐ ܝܠܗ ܝܡܝ ܢܦܝܠܬܐ ܟܣܠܝ، ܝܠܗ ܓܢܓܘܪܐ، ܝܠܗ ܡܪܥܝܐ، ܒܐܬܝܢ ܒܐܡܪܢ، ܒܣ ܢܫܡܐ ܕܝܗ ܐܣܩܐ ܘܨܠܝܐ ܓܘ ܒܝܬܐ ܡܠܝܢܬܐ ܝܠܗ ܩܐ ܕܝܝ. ܥܙܝܙܝ، ܠܡܘܕܝ ܗܘܝܬ ܒܫܘܦܗ؟ ܗܘܝܬ ܒܫܘܦܐ ܕܝܗ ܕܐܟܝ ܝܠܗ ܒܪܝܫܐ؟ ܗܘܝܬ ܒܫܘܦܐ ܕܝܗ ܕܐܟܝ ܝܠܗ ܓܢܓܘܪܐ؟ ܩܕ ܐܬ ܐܡܪܬ ܡܠܝܢܬܐ ܝܠܗ ܩܕ ܐܝܢ ܐܬܘܪܫ ܟܘܪܣܝ ܩܐ ܕܝܝ، ܒܣ ܗܘܐ ܢܫܡܗ ܣܩܐ ܘܨܠܝܐ. ܐܠܗܐ ܫܡܥ. ܐܝܢܐ ܒܥܐ ܕܡܠܦ ܠܢ. ܩܕ ܝܗܒܠ ܩܐ ܕܝܢ ܚܙܝܡܘܢ، ܐܢܐ ܫܡܥܝܢ ܠܘܟܘܢ. ܠܐ ܐܡܪܬܘܢ ܠܐ ܫܡܥ، ܠܐ ܫܡܥܝܬܘܢ ܩܠܐ ܕܣܛܢܐ. ܐܝܢܐ ܚܕܐ ܓܗܐ، ܬܪܝ ܓܗ̈ܐ، ܬܠܬܐ ܒܚܙܝܐ ܝܬܘܢ ܡܢ ܚܪܒܐ ܠܚܪܒܐ. ܐܘܐ ܝܠܗ ܟܝܢܐ ܕܝܢ. ܠܐ، ܫܒܘܩܘ ܠܗ ܐܠܝ، ܐܘܐ ܝܠܗ ܒܪܘܢܐ ܕܝܝ. ܐܢܐ ܡܒܣܡܢ ܠܗ. ܐܚܬܘܢ ܠܐ ܝܕܥܝܬܘܢ، ܐܚܬܘܢ ܝܬܘܢ أنانيين. ܐܚܬܘܢ ܒܥܝܬܘܢ ܐܢܫܐ ܗܘܐ ܓܘ ܫܘܝܬܐ، ܡܙܘܠܙܐ ܘܡܪܝܥܐ، ܚܕܝܐ ܝܬܘܢ. ܐܬ ܦܠܛܬ ܒܪܝܐ، ܒܚܕܬ ܦܨܚܬ ܝܠܗ، ܠܐ ܝܕܥܬ ܝܠܗ ܐܚܘܢܝ، ܚܬܝ، ܝܡܝ، ܒܪܬܝ ܝܠܗ ܓܘ ܕܗܝ ܫܘܝܬܐ، ܫܒܝܩܬܐ ܒܢܘܫܗ ܘܡܪܥܢܬܐ، ܘܐܢܐ ܝܘܢ ܙܠܐ ܡܣܘܘܩܐ ܘܐܟܠܐ ܘܫܬܝܐ ܘܟܠ ܚܕ. ܡܢܝ ܒܘܫ ܒܥܐ ܠܗ، ܐܬ ܝܢ ܐܠܗܐ؟ ܠܐ، ܐܠܗܐ ܒܘܫ ܒܥܐ ܠܗ ܡܢܘܟ. ܐܬ ܝܘܬ أناني، ܐܢܐ ܝܘܢ أناني. ܣܒܒ ܒܣ ܒܥܝܢ ܓܢܝ. ܒܥܝܢ ܐܢܐ ܚܕܢ ܐܝܢܐ ܐܚܪ̈ܢܐ ܓܢܓܪܝ. ܐܝܢܐ ܐܠܗܐ ܠܐ ܝܗܒܠ ܠܗ ܩܐ ܕܝܢ. ܘܠܐ ܫܡܥ ܠܨܠܘܬܢ. ܘܗܝܟ ܥܕܢܐ ܠܐ ܫܡܥ ܠܕܐܝܐ ܨܠܘܬܐ. ܣܒܒ ܐܠܗܐ ܝܗܒܠ ܪ̈ܚܡܐ ܩܐ ܕܗܘ ܕܝܠܗ ܣܢܝܩܐ ܪ̈ܚܡܐ. ܣܒܒ ܗܘ ܕܒܥܐ ܠܗ ܡܪܚܡ ܥܠܗ. ܚܕ ܡܢ ܪ̈ܚܡܐ ܕܐܠܗܐ ܘܛܝܒܘܬܐ ܕܐܠܗܐ ܝܠܗ ܡܘܬܐ. ܠܐ ܙܕܥܝܬܘܢ ܡܢ ܡܘܬܐ ܡܘܚܒ̈ܝ. ܡܗܘܡܢܐ ܠܐ ܙܕܥ. ܗܘ ܕܙܕܥ ܡܢ ܡܘܬܐ، ܗܘ ܕܬܚܡܢ ܘܚܫܒ ܠܗ ܡܘܬܐ ܚܫܟܐ، ܗܘ ܐܢܫܐ ܕܝܠܗ ܓܘ ܚܫܟܐ ܒܚܝܐ. ܐܢܐ ܗܡܘܢܐ ܝܘܢ ܪܒܐ ܝܬܘܢ ܡܢܝ ܒܕܐܗܐ ܗܡܙܡܢ. ܝܬܘܢ ܡܢܝ ܒܕܐܗܐ ܗܡܙܡܢ، ܐܠܗܐ ܒܘܫ ܒܥܐ ܠܗ ܡܢܘܟܘܢ. ܣܒܒ ܝܠܗ ܒܪܝܢܐ، ܫܘܕܪܗ ܒܪܘܢܗ ܡܪܢ ܝܫܘܥ ܡܫܝܚܐ ܩܕ ܦܪܩ ܠܢ، ܗܘܐ ܕܒܚܐ ܩܐ ܕܝܝ ܘܩܐ ܕܝܘܟܘܢ. ܐܬ ܒܘܫ ܒܥܝܬ ܠܗ ܡܢܗ؟ ܢܝ. ܗܘ ܒܘܫ ܒܥܐ ܠܢ. ܫܟܝܪܐ ܫܡܘܟ ܝܐ ܡܪܝܐ ܐܠܗܐ، ܩܡ ܝܗܒܬ ܠܢ ܡܘܬܐ، ܩܡ ܝܗܒܬ ܠܢ ܩܝܡܬܐ. ܫܟܝܪܐ ܫܡܘܟ ܝܐ ܡܪܝܐ ܐܠܗܐ، ܩܡ ܝܗܒܬ ܠܢ ܡܘܬܐ ܩܕ ܠܐ ܓܢܓܪܚ. ܫܟܝܪܐ ܫܡܘܟ ܝܐ ܡܪܝܐ ܐܠܗܐ، ܩܡ ܡܡܝܬܬ ܠܢ، ܩܡ ܡܚܝܬ ܠܢ ܡܢܕܪܫ ܚܝ̈ܐ، ܚܝ̈ܐ ܩܕܝܫ̈ܐ، ܚܝ̈ܐ ܐܒܕܝܢܝ̈ܐ ܓܘ ܫܡܝܐ. ܡܪܝܐ ܒܪܟ ܩܐ ܟܠ